ଏ ଗାଇସ୍, ପୁରା ବହୁତ ମଜା ଲାଗୁଛେ। ଦେଖ, କାଁ କରମି ମୁଇଁ? କାଁ କରମି ମୁଇଁ? ହ୍ୟାଲୋ ଗାଇସ୍, ଆମର ଚ୍ୟାନେଲକେ ସରପ୍ରାଇଜ କରିନେବ, ସବସ୍କ୍ରାଇବ କରିନେବ, ଆଉ ଆମର ଭିଡିଓକେ ଲାଇକ୍ କରିନେବ, ସେୟାର କରବ, ଭଲ ଭଲ କମେଣ୍ଟ କରବ। ମାନେ ମେନ୍ ଟାଉନ୍। ମେନ୍ ଟା ବୋଇଲେ ଭିଲିଆନ। ହଁ। ତ ଆମେ ଯାଉଛୁଁ, ଟାଟା, bye bye. Hello high friend, କେନ୍ତା ଅଛନ୍? ସ୍ୱାଗତ କରୁଛେଁ ମୋର୍ ଆଜର ନ୍ୟୁ ବ୍ଲଗ୍‌କେ, ଯେନ୍ଟା ହେବା ଆସ ଦେଖମା ଖରା ମାସର ସଜା ମଜା। ଆଉ ଖରା ମାସେ ଯେନ୍ଟା ମିଲସି ଆମ୍ ଜାମ୍ କରି ଖାଏମା। ତ ଗାଇସ୍, ଆମେ ପହଞ୍ଚି ଗଲୁନ। ଦେଖ କେତେ ଲୋକ। ଆମେ ଚାର୍ ଖେଇଛୁ। ଜାମ୍ ଖେଇ, ଜାମ୍ ଚାର୍ ଖେଇ। ଦେଖ, ଜାମ୍ ଖାଉଛୁ। ଜାମ୍ ଖାଉଛ ତମେ। ଦେଖ, ଆମେ ଜାମ୍ ଖାଉଛୁ, କେନ୍ତା ବଢ଼ିଆ ବଢ଼ିଆ ଜାମ୍। ଦେଖ ଜାମ୍। ଏକେ ଜାମ୍ ବସନ୍, ତମେ କେଭେ ନା ଖାଇଥିବ ଯେନ୍ଟା କି। ଦେଖ, ଦୁଇ ପଟ ଉପରକେ ଚଢ଼ି ଯାଅ, ଆମେ ତଲେ। ଦେଖ, ଜାମ୍ ଖାଉଛୁଁ, ଯା, ସବେ ଖାଉଛୁଁ, ଦୁଇ ପଟ ଉପରେ ଚଢ଼ିଛନ୍, ଖାଉଛୁଁ, ଝାଡୁଛନ୍। ହେ ଗାଇସ୍, ପୁରା ବହୁତ ମଜା ଲାଗୁଛେ, ଦେଖ ଲେ। ଦେଖ, ତୁମେ କେଭେ ନା ଦେଖିଥିବ ଏନ୍ତାରା। କେନ୍ତା ଦେଖୁଛୁ ଆମେ, ଯେନ୍ଟା କି ତୁମେ କେଭେ ନା ଦେଖିଥିବ।